ບາຍດີປ້າລຸງ ມື້ນີ້ນ້ອງບອຍຊິພາໄປທ່ຽວງານບຸນບັ້ງໄຟ. ນີ້ແມ່ບົວໄປທ່ຽວບັ້ງໄຟອີກແລ້ວ. ສະບາຍດີພີ່ນ້ອງ. ໄປທ່ຽວບຸນບັ້ງໄຟ ກັບມາແລ້ວລອບໜຶ່ງ ສາກແບັດໄວ້ໃຫ້ມັນເຕັມເລີຍ ວ່າຊິມາເອົາໂທລະສັບໄປຖ່າຍຄລິບອີກ ເພາະວ່າແບັດບໍ່ມີ. ໄປນະ ໄປໃກ້ນີ້ມາກເດີ ງານນະ ບັ້ງໄຟນະ. ກະບໍ່ໃກ້ປານໃດດອກ ຫ່າງກັນຢູ່ປະມານ 100 ກວ່າແມັດພຸ້ນແຫຼະ ບໍ່ໃກ້ດອກ. ໄປ ດຽວນ້ອງບອຍຊິພາໄປເບິ່ງບຸນບັ້ງໄຟອີກ ງານບັ້ງໄຟ ມີອີກງານ. ງານເປັນທີ່ຮຽບຮ້ອຍແລ້ວ ມາຮອດງານບັ້ງໄຟ ງານທີສອງ ແທ້ກະຫຼາຍງານແລ້ວແຫຼະ ແຕ່ວ່ານ້ອງບອຍບໍ່ໄດ້ໄປ ເພິ່ງມາຖ່າຍງານທີສອງ. ງານນີ້ກະເປັນງານບ້ານຄືມສະຫວ່າງ ໜອງບົວທ່າ ກັບຄືມສະຫວ່າງ. ຈັກເຂົາຈູດໄດ້ຈັກບັ້ງແຫຼະແປະ. ສະບາຍດີປ້າລຸງ ມາເບິ່ງບຸນບັ້ງໄຟ. ມາບຸນກະ ມາກະເພື່ອຊິຈູດໄດ້ເນາະ ບັ້ງໄຟມັນໜ້ອຍເນາະ ເຂົາຊິຖ້າຈູດຕອນຄ່ຳໆ ອະ. ແມ່ນໆ ມີຫຼາຍ ເພື່ອເພິ່ນຊິເອົາ. ໂອ້ຍ ຄົນແໜ້ນອີ່ຫຼີ ເບິ່ງຊິຊູມໃຫ້ເບິ່ງ. ໂອ້ຍ ຄົນແໜ້ນແຮງ ຄົນແໜ້ນແຮງ ປາດຕິໂທ້ ໂພດໂພ ຄົນແໜ້ນ ລົດກະເຕັມເລີຍ. ອີຫຍັງອ້ວນ ອີຫຍັງ? ວັດ ວັດ ໄດ້ອີຫຍັງອັນນັ້ນ? ບັ້ງໄຟເຂົາເຈົ້າຕົກມາມື້ໜຶ່ງນີ້. ເຮີ້ຍ ອ້ວນເອີຍ ຮະ? ກະຢ່າມັນແຫຼ້ວ ທຳມະຊາດຂອງງູເນາະ ທຳມະຊາດຂອງສັດ. ບັ້ງລະ 30 ບາດ. ແມ່ນຫັ້ນແຫຼະ ມັນໃຫຍ່. ມື້ນີ້ມາຫຍັງອ້ວນ? ບອກປ້າລຸງໜ່ອຍຕິ ມື້ນີ້ມາຫຍັງ? ມາບຸນບັ້ງໄຟ. ມາບຸນບັ້ງໄຟ ນາກວາງທອງ. ຄັກຢູ່ບໍ່ ມາບຸນບັ້ງໄຟນະ? ຄັກ. ບໍ່ຢາກຄັກປານໃດແຫຼະ ເງິນບໍ່ມີເນາະ. ເງິນບໍ່ມີເລ່ນແລ້ວ ບໍ່ຢາກຄັກປານໃດ. ມາເບິ່ງບັ້ງໄຟຊື່ ບໍ່ໄດ້ ພາກັນມານັ່ງເບິ່ງບັ້ງໄຟຊື່. ໂອ້ຍ ມັນຊິບໍ່ຕົກໃສ່ຫົວເຮົາບໍ່ ບັ້ງໄຟນີ້ນະ? ຫົວຕໍ່ໄດ້ຜູ້ຍາວຍາວ ສິວໜ້າຄືເປັນຕັບ. ຫົວຄົນໜຶ່ງ. ຖືກຫົວຜູ້ໃດວະ? ຜູ້ຍິງ. ບັ້ງໄຟຫຍັງ? ຢູ່ໃສ? ນັ້ນແຫຼະເນາະ ເຂົາເຈົ້າຈັ່ງຫ້າມບໍ່ໃຫ້ຈູດໃນງານເນາະ ເຂົາເຈົ້າຫັ້ງໄປຈູດຢູ່ເຮືອນ. ຫາກບ້ານນີ້ເຂົາເຈົ້າບໍ່ໄດ້ຫ້າມໃດ ແຕ່ວ່າບ້ານໜອງບົວທ່ານີ້ ເພິ່ນບໍ່ໃຫ້ຈູດເດັດຂາດເລີຍ ຢູ່ງານບັ້ງໄຟນ້ອຍ. ຫ້າມ ແຕ່ວ່າເຂົາບໍ່ຟັງ. ບໍ່ ເພາະວ່າຢູ່ໃນອັນນັ້ນນະ ຢູ່ໃນບ້ານໜອງບົວທ່າ ເພິ່ນເຊື່ອງໄວ້ເລີຍເດ້ ເພິ່ນບໍ່ໄດ້ອອກມາຂາຍ. ແຕ່ວ່າອັນນີ້ເພິ່ນອອກມາຕັ້ງຂາຍຢູ່ໜ້າຮ້ານເລີຍ ເພາະວ່າເພິ່ນບໍ່ຢາກໃຫ້ຈູດແນວນີ້ແຫຼະ. ບັ້ງໄຟບໍ່ມີທະບຽນ ບໍ່ໄດ້ລົງທະບຽນນະ ອັນຕະລາຍ. ມັນຖືກກັນມາແລ້ວມັນຊິຍາກ ບໍ່ມີຄົນຮັບຜິດຊອບ. ແຕ່ຖ້າບັ້ງໄຟໃຫຍ່ນີ້ ມັນມີທະບຽນແລ້ວແຫຼະ ມັນຖືກກັນມາເຂົາເຈົ້າກໍຮັບຜິດຊອບ ເພາະວ່າເຈົ້າຂອງບັ້ງໄຟເຂົາລົງທະບຽນແລ້ວເດ້ ເຂົາເຈົ້າກໍຮັບຜິດຊອບເອງ. ຂຶ້ນສອງບັ້ງເລີຍບໍ່ນະ? ສອງບັ້ງເລີຍ. ໂອ້ ຂຶ້ນພ້ອມກັນສອງໃບນະ. ຢ່າເວົ້າອ້ວນ. ແຕກເລີຍ. ຊີວິດໃຜມື້ນີ້? ດ້ານຊ້າຍດ້ານຂວາປອດໄພ ຕຽມຕົວ. ໄວ້ຂຶ້ນສູງໆ ລົງໃກ້ໆ ໃກ້ຄະແນນຫຼາຍໆ ຂໍທີມງານຈົ່ງໂຊກດີ. ສາມ ສອງ ໄປ. ງາມອີ່ຫຼີ ງາມຄັກວ່າ. ໄປໄດ້ ໂອ້ຍ ປອດ ໄປໜ້ອຍ ແຕ່ວ່າມັນສູງແລ້ວ ໄປເລື້ອຍໆ ໄປເລື້ອຍໆ. ໂອ້ຍ ຖືກ ຄັກໆໆໆ ບັ້ງນີ້ ບັ້ງໄຟແສນ ບັ້ງທີສອງຂຶ້ນແລ້ວ ມາແລ້ວ. ໂອ້ ເນາະ. ທີມງານຈົ່ງໂຊກດີ. ບໍ່ເຫັນ ບໍ່ເຫັນ ດຽວ. ໄປເສີຍ ຮະ ແມ່ນຢູ່ບໍ່? ລຸ່ມລົງມາ ໃຫ້ລຸ່ມໂຕ ນອນ ຖອກລົງ. ເປັນໃດ? ມາເບິ່ງບັ້ງໄຟກໍຫິວເຂົ້າບັດນີ້. ເຂົ້າ ບໍ່ໄດ້ກິນເຂົ້າເອງ. ໂອ້ ສົມໂຕນີ້ ແນວກິນກັບລູກຊີ້ນ ມັນບໍ່ມີແນວກິນລະ ຫິວເຂົ້າ ພາກັນຫິວເຂົ້າ. ມາຫິວມາແລ້ວ ຫຍັງກໍກິນເບິດ ແຊບ. ຫິວ ອັນນີ້ຫິວແຫຼະ ກິນເບິດ ບໍ່ໄດ້ເລືອກ. ບັດວ່າງຊິມານະ ຄືວ່າບໍ່ຫິວ ບັດມານັ່ງຖ້າຄືຊິຂຶ້ນເນາະ ບັ້ງໄຟກະ ແມ່ນ ບັ້ງໄຟ ກະຫິວຕິ. ຫິວມາແລ້ວຫຍັງກໍແຊບເບິດເນາະ. ລູກຊີ້ນກໍແຊບ. ອອກເງິນກໍຊື້ລູກຊີ້ນມາກິນ ຫິວ. ໄດ້ 2 ໂລພຸ້ນລະ ຄັນຊື້ເປັນໂລ. ແມ່ນຫັ້ນແຫຼະ ອ້ວນ ມັນຫິວນີ້ຕິ ເພື່ອຊິໄດ້ເຮັດ. ແຊບ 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 ແຊບ. ໄປຫາເບິ່ງບັ້ງໄຟອີກ ເອົາຂຶ້ນຮຽບຮ້ອຍແລ້ວເນາະ. ເຫຼືອແຕ່ຈູດເບິດ. ໂອ້ ຕິໂຕ ຄືຊິຫິວແຮງນະ ຄືຊິຫິວແຮງ ເບິ່ງນະ ຍົກຖົງນ້ຳຈິ້ມສົດໂລດ. ເອົາພີ້ເດ້ ຈິ້ມກ່ອນ ຈິ້ມເລີຍ. ເອົາຍົກໃຫ້ພີ່ນ້ອງເບິ່ງດູ ແຈ່ວນະ. ກໍ ຊິຫິວແຮງນະເນາະ. ແຊບບໍ່ ແຊບບໍ່? ໂອ້ໂຫ ຄືວ່າກະ ດຽວຖ້າມາເບິ່ງບັ້ງໄຟຂຶ້ນກັນ. ມາ ບັ້ງໄຟແສນ ເອົາແລ້ວ ໂອ້ຍ ເປັນວົງມົນເລີຍ ເທ່ຈັດເລີຍ. ໂອ້ຍ ເບິ່ງ ໂຕນີ້ດັງຄັກເລີຍ ໂຕນີ້ນະ. ເອົາ ແປະ ອີກບັ້ງໜຶ່ງພຸ້ນ ບັ້ງສຸດທ້າຍ ດັງຄັກ. ເບິດແລ້ວບໍ່? ເບິດແລ້ວກະຖ້າບັ້ງໄຟ ດັງບັດນີ້ນະ. ຕຳຫຼວດຈັບແລ້ວ ຕຳຫຼວດຈັບແລ້ວ ຕຳຫຼວດຈັບແລ້ວບໍ? ປອດໄພ ດ້ານຊ້າຍດ້ານຂວາ ຖານທີໜຶ່ງ ທີມງານດອກບົວຂຽວນຳໂຊກ. ອໍ ສູງໆ ລົງຊ້າໆ ໄດ້ເວລາຫຼາຍໆ ໄປກ່ອນເດີ ຫັນໃຈເດ້. ອີຫຍັງຜູ້ໜ້ານະ ຄືຂຶ້ນນັ້ນນະ? ໂຊກດີ ບໍ່ເປັນຫຍັງດອກ ມັນໄກ. ມັນແຕກກະບໍ່ເຫຼືອບໍ່ຈັກ. ປອດ ນິ່ງກິບເລີຍໂອມ ຕົງດິກເລີຍ. ປາດ ທິໂທ ຄັກໆໆ. ເອົາແຫຼະ ເປັນໄດ ຢາກເປັນລົມບໍ່ດຽວນີ້ນະ? ເປັນໄປຍາກເດ້. ໃຫຍ່ເດ້. ຈັກຊິແບກເມືອແນວໃດເນາະ. ຫາມຈັກຄົນ. ຈັກຫາມຈັກຄົນ ຈັກຊິເອົາເມືອໄດ້. ປາດ ເອົາເມືອບໍ່ໄດ້ ແກ່ໄປ ແລ້ວມັດໃສ່ທ້າຍລົດນັ້ນແຫຼະ. ໄດ້ເມືອແລ້ວ. ກິນເຄື່ອງບີ ເຄື່ອງບີມານຳຫຼັງ ນັ້ນໆ ບໍ່ອວດ. ມາແລ້ວ ມາແລ້ວ. ໂອ້ ເອົາຂຶ້ນອີກແລ້ວ. ມັນເລີ່ມຄ່ຳແລ້ວ ເຂົາເຈົ້າກໍເລີ່ມຟ້າວຈູດຂຶ້ນ ຈູດຂຶ້ນເນາະ. ແມ່ນ. ຕອນຍັງເວັນນະ ໂອ້ຍ ເພື່ອຊິຂຶ້ນບັ້ງໜຶ່ງ 2-3 ຊົ່ວໂມງກໍຍັງບໍ່ໄດ້ເອົາຂຶ້ນຫ້າງ. ຕອນນີ້ຈັກໂມງແລ້ວ? ຕອນນີ້ເປັນເວລາ 4 ໂມງເຢັນແລ້ວ. ເຂົາເຈົ້າຫາມຂຶ້ນ ຫາມຂຶ້ນລົວໆເລີຍ. ເອົາຂຶ້ນອີກແລ້ວເປັນບັ້ງໜຶ່ງ ບັ້ງໄຟແສນ ບັ້ງທີສອງ. ໂອ້ ມີທຸງອີກ ມີທຸງກາໂລໂກ້ອີກ ເທ່ຈັດ. ໄປແລ້ວ ໄປແລ້ວ ຂຶ້ນອີກບັ້ງ. ດຽວຊິໃຫ້ເບິ່ງເຂົາເຈົ້າ. ເອົ້າ ມັນຄືຊູມບໍ່ໄດ້ລະປະລຸງ ໂທລະສັບກະ ເຂົາເຈົ້າກຳລັງ ປາດ ເອົາຂຶ້ນພ້ອມກັນສອງບັ້ງເລີຍບາດນີ້ ປາລຸງເອີຍ. ຍາມກາງເວັນລະ ເພິ່ນບໍ່ຢາກເອົາຂຶ້ນແໝ ເພິ່ນຄາແຕ່ຢື້ຄົນ ບໍ່ຢາກໃຫ້ຄົນເມືອໄວ. ບາດນີ້ເລີ່ມຕົກຄ່ຳມາ ຕົກແລງມາແລ້ວ ເລີ່ມເອົາຂຶ້ນພ້ອມກັນສອງອັນເລີຍ. ເອົາຂຶ້ນສອງອັນພ້ອມກັນເລີຍນະ. ຫຍັງວະ? ເຂົາເຮັດກັນ ເຂົາເຮັດສາກໄວ້ເປັນ ເຮັດຕາມຈັງຫວະເພງເລີຍ. ເອະ ເອະ ເອະ. ເຄີຍຖາມມາເບິ່ງຕອນເອົາຂຶ້ນ ຕອນເຂົາເຈົ້າຈູດບັ້ງໄຟເດີພີ່ນ້ອງ. ໂອ້ ບັ້ງໄຟນ້ອຍກໍເອົາຂຶ້ນພ້ອມກັນນີ້ ບັດນີ້ເອົາຂຶ້ນລົວໆເລີຍ. ໄອ້ບອຍ ຮະ ເມົາແລ້ວ ແມ່ນບໍ່? ໂອ້ຍ ໄປນັ່ງຮາກຢູ່ພຸ້ນ. ໂອ້ ໄປຢູ່ຫຼັງກ່ອນ. ຜູ້ສາວເມົາເຫຼົ້າ. ຖ່າຍເອົາເຂົານະ ຖ່າຍເອົາເບິດແລ້ວເຮົານະ. ຜູ້ສາວນ້ອຍເມົາເຫຼົ້າ ພາກັນກິນເຫຼົ້າກິນເບຍຫຼາຍ ເມົາໄປນັ່ງຮາກຢູ່ພຸ້ນ. ໂອ້ ດຽວຊິພາມາເບິ່ງຕອນເພິ່ນຈູດບັ້ງໄຟເດີປະລຸງ. ມາ ງາມຢູ່ ບັ້ງໄຟແສນ. ໂອ້ ຄັນຍາມກາງຄືນນະ ແຮງກະງາມອັນນີ້ນະ ພຸນະ. ອັນໃດລະ ຄືຕົກເຮົາເລີຍ ເວລາເບິ່ງໂລດ ຕົກບໍ່ໄກລະ ຕົກບໍ່ໄກ. ຊິບໍ່ຕົກໃສ່ຫົວເຮົາບໍ່? ຄືບໍ່ໃຫ້ສັນຍານ ບໍ່ໃຫ້ສັນຍານຫຍັງວະ? ໄກຢູ່ນີ້ ຂຶ້ນໄປແລ້ວມັນເຫຼັ້ນ. ໄປເລື້ອຍໆຢູ່ນີ້. ຈັບເວລາເບິ່ງ ແນ່ ເບິດແລ້ວ. ມັນຕົກແລ້ວ ມັນຕົກໄປຢູ່ເດ້ ໄປແລ້ວ. ໂອ້ຍ ປວດຄໍ ປາລຸງເອີຍ ປວດຄໍແລ້ວ. ມາເບິ່ງບັ້ງທີສອງດີກວ່າ ນ້ອງບອຍປວດຄໍແຮງ. ບັ້ງທີສອງຍັງບໍ່ທັນໄດ້ຂຶ້ນຢູ່ ບັ້ງທີສອງກຳລັງມັດໃສ່ຫາງ. ຕຽມໂຕຂຶ້ນເລີຍ ຖາມມາເບິ່ງບັ້ງທີສອງຂຶ້ນ ດຽວຊິຖ່າຍໃຫ້ເບິ່ງເລື້ອຍໆ. ເອົາຂຶ້ນບັ້ງໃໝ່ອີກແລ້ວ. ໂອ້ ໂອ້ຍ ເຫຼື້ອມຕາ ຊິເຫັນຢູ່ບໍ່ເດ? ບັ້ງໄຟນ້ອຍ 6 ໂລເນາະ ຄົນໃສເດ? 12 ໂລເດ. ກ້ອງກໍບືບໆບາດໆຢູ່ ມັນຕາກແດດ ມັນໄອ້ນີ້ ມັນສະທ້ອນແສງ. ບັ້ງໄຟມື່ນອັນນີ້ ໂອ້ ໂອ້ ຄັກຂະໜາດ. ໂອ້ ຄັກໆໆ. ວຂຶ້ນຫ້າງກໍເຕັມເລີຍ. ມັນຮອດເວລາແລ້ວ ມັນໃກ້ຊິປິດງານແລ້ວ. ພາກັນເອົາຂຶ້ນເຕັມເລີຍຫ້າງນະ ມາຈໍ້ຫ້າງເຕັມເລີຍໂອມ. ຄ່ຳແລ້ວເດ້. ເອີ ຄ່ຳແລ້ວ. ຄລິບນີ້ນ້ອງບອຍຊິເກັບພາບບັນຍາກາດໄວ້ສ່ຳນີ້ລະເດີ. ຝາກກົດໄລ ກົດແຊ ກົດຕິດຕາມ ກົດກະດິ່ງໃຫ້ນ້ອງບອຍແດ່ເດີ. ພາບບັນຍາກາດບັ້ງໄຟມື້ນີ້ກໍຊິພໍສ່ຳນີ້ລະລະ. ຈົບໄປສ່ຳນີ້. ຈົບສ່ຳນີ້ລະ ເພາະວ່າມັນໃກ້ເບິດບັ້ງມັນແລ້ວແຫຼະ. ກໍຊິເອົາໄວ້ສ່ຳນີ້ລະເດີ. ບາຍບາຍ.